ଏରେ ଭାଇ ସେଇ ଛୁଆ ଗୁଡ଼ିକ ବିଲ ମଝିରେ କ'ଣ କରୁଛନ୍ତି? କୁଆଡ଼େ କୁଆଡ଼େ ପଶି ଯାଉଛନ୍ତି? ଭାଇ ପଚାର ବୁଝିବା ଭାଇ, ସେ କୁଆଡ଼େ ବିଲ ଭିତରେ କୁଆଡ଼େ ପଶୁଛନ୍ତି? ଏ ଛୁଆ କୁଆଡ଼େ ଭାଇ? ଭାଇ କୁଆଡ଼େ? ଏଇ ବିଲରେ କୁଆଡ଼େ ଯାଉଛୁ? କ୍ଷେତକୁ ଇଏ କ'ଣ ନେଇକି ଆସିଛି? କ'ଣ ଟୋକିରେ କ'ଣ? କ'ଣ ଏଇ ଜାଗାଟେ? ଦେଖିଆ କ'ଣ କରୁଛୁ ଦେଖିଆ, ଆମେ ଦେଖିବା ଟିକେ। ଦେଖିଆ ये हूँ दीप, ये हूँ आंबडाल, ये हूँ दुब बरपुरी पत्र दिया फूल दिया भोग दिया दीप दीप जला दीप दीप बुलेवा दीप को बुलेवा पानी छड़े धान को कांध लगे उपाड़ी के नवा आम घर को जीवा